हेलो मामू नमस्कार। मामू कौन बाहर करबनी कि मुझे इनका बुढ़ा नहीं पड़े जा व्यस्त ना मु गोटे प्रस्ताव देखी एबे साइंग साइंग तू बाहर गलो मु जाउची हमें पहुंचले तोर मोर जिबा देखिया बाहर की अच्छी तू जमा टेंशन नहीं ना ए मामू जे पहुंच अछि तो बाहर नहीं चलेगा टेंशन नहीं ना हो हां जाओ साले तू तू तो बाहर मामू टी 2 मिनट बसो बात ठीक से जियो वाला सारे उच्चता वाले बसो मामू टी रे बहिरो मर गया रे। ये भोंजे तू साइकिल नहीं गेलु न लो बोले कथा चढ़ाई दबा छोड़ा गाड़ी वाली से जियो वाला को भाबिए मामू साले साइकिल तू- आई जन जा हे जे चढ़ाई दबा ताकर तो गाड़ी देबे मामू हमने मिसी चढ़ीबा हां भोंजा चढ़िया में सिकिया तुम्हारा को बार चढ़ीबी एपट आस एपट मामू जल्दी आस बस लेट हेलानी जीबा खाली टिके रही जा तू तो मन जला बड़ी मामू पिंदु टिके हम भले पिंदी पूरा जियो देखि आउ जिया को बड़ी बस हम एक दिन ददी ता को बड़ी मैं दिन ददी मन जे कोन देखिलो एई जी मामू के हां मामू ठीक है जी बस जल्दी लेट हेलानी जीबा आई पूरा पटियो तो हां मामू ई घरटा कि रे खाली तो भोंजा खाली कन्न कन्न वहां चल आगु चल आउ जाकर घर ଅଛି, चल ए मामू झियो घर काहे हम एते बड़ा छन झियो घर काहे को बण फण पुरे होगी भोंजा खाली कन्न कन्न ओइठा ओना टिके रहिता आगे जो घर देखुछु से घर में पचार दा जोडा कोठी अरे भोंजा कहिबे टिके टिके र टिके र पान खने खाइ पान बाहरु ओ साइजे पान ओ बास मौ ओ शांति कर बस चल देरी है चल मामू ए चिना पचार रे हाँ जा हाँ 50 जा जा ए बापा रे किया बे? बापा हां बापा से पदन सा घर को बडे ए जो पदना साहू हाँ बापा हाँ से गंजे बेपार करे हाँ बापा हाँ सही ताको घर ସେଇଠି ଯେ ତାଙ୍କର ଗୋଟେ ଅସୁବିଧା ହେଇଛ ତମେ କଣ ହେଲା କି साले तू मोर भोंजा देखिबे भोंजा देखु ହଁ तार बापा जुओ देखा इडांडा ଓ ତାଙ୍କ ଝୁଅ ଦେଖା हाँ बापा ଗୋଟେ ଅସୁବିଧା ଅଛି ସେ ଯୋଉ ପୁରା ଠାକୁରଙ୍କ ମନ୍ଦିର ଦେଖା ହଉଛି ଦେଖିବା ତ हाँ बापा सेही मोर रा हाँ बापा ସେଇଠି ତାଙ୍କର ଆଜି ଝୁଅ ଦେଖା ହଉଛି ସେଇଠି ଖାଇବା ପିଇବା ହଉଛି ବାଗିଆ हाँ बापा ସେଇଠି ଆଜି ଝୁଅ ଦେଖା बापा ହଁ ଏଡେ ଏଡେ ପନିରି ओ गो जाऊ करो ପୁରା ନାକ ସିଧା ଯିବ ପୁରା ବର ଗଛ ସେଇଠି ତା ତଳେ हाँ ଝିଅ बापा हाँ बापा ପୁରା बाटी ବାଗିଆ ଝିଅଟା ମାମୁ ଯିବା ତ हाँ मां मोर चलो जीबा कोन डेरी पन्नी किड़े भोंजा रजा होने समुद्र घर आसी समुद्र आय ये बे समुद्र को मत भूल गला ये समुद्री तमे संडे पान नथिला अधा खाइ जाओ अधा चलिबो हां आउ समुद्र ओ पापा हेली हां हां पापा देखी देली लांगा ଟିକେ ନାଳୁଆ ନାହିଁ मोर अंठ गट्टू दई जाई कोन करी कोन आउ ଟିକେ खाना खाना साले तू हो हम तो पकड़ भाई वो पकड़ के आ गई हो जा मामू हाँ मन जल्दी डाकुना
ଯେ କାଲି ତ ରାସ୍ତାରେ ହଳଦିଆ ପୁରା ଏ ଜବର ରହିଯାଉ ସମୁଦି ହଁ ଝିଅ ଡାକ ଟୁଲା ରେ ଏ ଟୁଲା ଇରେ ଗେଲି କି ଆଣି ଆରେ ଜଲ୍ଦି আরে আরে সে দই পো সমুদ্র মে লিখো না আস মা আস আমি নাড়ুয়া নাকি ମୁଁ ବାହାବୁ ନା ତମେ ବାହାବ ତମ ବାବା ଟିକେ ମୋର ତ ସପୋର୍ଟ ମା ଏଇଠି ବସ ମା ଏଇପଟେ ଆଲୋ ମା ରୋଷେଇ ଆଇଛି କଣ ସମୁଦ୍ର ରୋଷେଇ କଥା ପଚାରୁଛ ରୋଷେଇ ଦିନେ ଯାଇଥିଲା 50 ଦିନକୁ 50 ଲୋକଙ୍କୁ ଖାଇବାକୁ ଦେବାକୁ ଯାଇଥିଲା ରୋଷେଇ 50 ଲୋକ ହଁ ତା ଦେହରୁ 25ଟା କଣ ଥିଲେ ମଣିଷ ଥିଲେ 25ଟା ମଣିଷଙ୍କୁ ଖାଇବାକୁ ଦେଇଛି 25 ଲୋକ ଦେଖିକି ଉଠି ପଳେଇଲେ ଆଉ 25ଟା ଛେଳି ଆଇଲେ ଖାଇବାକୁ ସେ ଛେଳି ବି ସେଟା କାଲିକି ଦେଖିଲା ବେଳକୁ କାଲି ଖାଇକି ମରତ ଏମିତି ରୋଷେଇ ଗୋଟାଏ ଅରୁଆ ଚାଉଳରେ ଗଡ଼ା ମଜା କି ରୋଷେଇ କରୁଥିଲା କି ଆମ ତମେ ଜାଣିପାରିବନି ଖାଦ୍ୟ ନୁହଁ ସେ ଅନ୍ନ ଠାକୁର ଅନ୍ନ ତାହେଲେ ମାମୁଁ ନାଳୁଆ ଡାକିରି ମତେ ସରି ମାମୁଁ ହାତ କାଲେ ମନେ ମାରିଦବ ନା ମତେ ସେଠି କଷ୍ଟମର ଆସି ବସିଲେ ପେଲେ ପୁଅ ଯାଉନୁ ସେଠି ଜିନିଷ ପତ୍ର ଦବା ନୁଆ କରିବୁ ଆଇଲା ପଳେଇ ଆଇଲା ଏଠିକି ଦେଖିବାକୁ ମୁଁ ପଳେଇ ଆଇଲା ଏଠି ମୁଁ ଦେଖିବାକୁ ଯା ଝିଅ ଆଜ୍ଞା ମୁଁ ଗୀତ ବୋଲି ଆଇଛି ହଁ ଟିକେ ବୋଲି ଦେଖୁନ ମାମୁଁ ପୁଣି ହାତ ପକେଇଲେ ମନେ ରହି ଟିକେ ମିଷ୍ଟେକ୍ ହେଇଛି କଣ କରିବି ମୋର ଅଂଶ ରହୁଛି ଆଉ ବାହା ତମେ ନା ମୁଁ ଭଜା ହବ ସରି ସେଟା ଆଉ साले तू ଏ ବା ଠିକ ପୁରା ମୁଁ ସ୍କେଲ ପକେଇକି ମାପିବି ଠିକ କରିବି ହଁ ମା ବୋଲ ବୋଲ ତାଙ୍କୁ ଶୁଣେଇ ଦେ ଏ ମଲି ଫୁଲ କାଞ୍ଚ মলি ফুল কাঞ্চনা সাঙ্গে মোর কুমারী মন মলি ফুল ପୁଣି ନାଳ ଭଳିଆ ହାତ ବାରମ୍ବାର ମନା କରୁଛି ନାଳ ଭଳିଆ ହୁଅ ନା ରହିଯାଉଛି ରେ साले तू ମୋ ମନ ରହୁନି ମଣିଷା ହଉ ଆଉ କେବେ ହବନି ପୁଣି ଛାଡେ କମା ମୋ ପାଖରେ ବସିଲେ ପୁଣି ସରି ମଣିଷା ଆଉ ହବନି ଭୁଲି ପାଉଣ୍ଡର କାହିଁ ମାରୁନାଉଛ ଆଉ ଝୋର ଗୀତଟା କେମିତି ଲାଗିଲା ନା ସମୁଦ୍ରେ ମୋ ମନ ଅଛି ମୁଁ ମରିଗଲି ଉଠ ବୁଝିଲ ସମୁଦ୍ର ଖାଲି ଟିକେ ମୋର ଇଚ୍ଛା ରହିଗଲା साले କଣ तू ଇଚ୍ଛା ରହିଲା କହୁନା ଆଜି ତମ ଫରମାଇଶ ସବୁ ପୁରା ସମୁଦ୍ର ହଁ ସବୁ କହିବେ ଖାଲି ଟିକେ ନାଚିଦବ ମୁଁ ନାଳ ଭଳିଆ କଣ ହବ ହଉଛ ହଉ ମୋ ସମୁଦି ଶୁଣ ତମ ଫରମାଇଶ ଆଜି ମୁଁ ପୂରଣ କରିବି ମାଲୋ ସମୁଦିଙ୍କର ଇଚ୍ଛା ଅଛି ଟିକେ ଗୋଲଟେ ନାଚିଦବୁ ଗୋଟା ଗୀତରେ ଯା ମା ଯା ଭଲସେ ନାଚିବ ପୁଣି କଣ ଯା ହଁ আইয়ো আয়োড়া আয়ো রে খন্ড পশিলা খালি রাতি রে আয়োড়া আয়ো রে খন্ড পশিলা খালি রাতি রে ଲାଇକ୍ କରନ୍ତୁ ସେୟାର କରନ୍ତୁ ସବସ୍କ୍ରାଇବ୍ କରନ୍ତୁ ଆଉ ଫେସବୁକ୍ ପେଜ୍ରେ ବି ଫଲୋ କରନ୍ତୁ ଆଉ ନେକ୍ସଟ ପାର୍ଟ ଇଜ୍ କମିଂ ସୁନ୍ ଆହୁରି ଧମାକାର ସହିତ ଆମେ ଆସିବୁ ନେକ୍ସଟ ପାର୍ଟ ଜୟ ଜଗନ୍ନାଥ।